ܡܦܪ̈ܓܢܐ ܡܝܩܪ̈ܐ ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢܐ ܥܡܝܟܘ ܒܡܘܕܘܥܢܘܬܐ ܟܪܝܬܐ ܥܠ ܬܐܬܝܪ̈ܐ ܕܟܘܪܘܢܐ ܐܘ ܒܝܪܘܣ ܕܟܘܣܘܝܡ ܒܝܢ ܕܘ ܥܡܐ ܕܢ، ܟܕܬܘܣ ܬܚܙܠܟܘ، ܗܢܐ ܡܥܝܬܘܬ̈ܐ ܕܢ ܣܟܝܪܢܐ، ܗܢܐ ܡܥܝܬܘܬ̈ܐ ܟܕܣܝܡܝ ܨܠܘܬܐ ܥܡ ܩܫ̈ܐ ܘܫܡܫ̈ܐ ܕܠܘ ܥܡܐ، ܘܗܢܐ ܟܡܢܕܝ ܡܢܝܢܐ ܓܠܒܐ ܢܘܩܘܨܐ، ܐܗ ܥܝܬܘܬ̈ܐ ܟܘܕ ܥܝܢܐ ܐܓܠܒ ܐܣܘ̈ܬܐ ܕܢ ܟܡܝܣܠܢ ܟܙܢܠܝ ܨܠܘܬܐ ܠܬܡܐ، ܐܘ ܥܕܘ ܗܬܣܬܐ ܠܩܘܕܪܝܙܢ، ܘܟܦܝܫܝ ܐܣܝܪ̈ܐ ܒܒܘܬܐ، ܒܣ ܐܣܘ̈ܬܐ ܐܢܝ ܡܢ ܣܢܝܩܘܬܐ ܟܬܐ، ܐܝ ܕܪܒܐ ܟܦܐ ܡܝܥܘܢܝ، ܐܘ ܥܕܘ ܐܝ ܥܝܬܐ ܕܡܪܝ ܝܥܩܘܒ ܗܪܟܐ ܒܣܘܕܪܬܠܝܐ، ܐܝܐ ܒܪܫܝܐ ܕܘ ܣܘܝܕ ܘܕܘ ܣܟܢܕܝܢܒܝܐ، ܘܐܒܘ ܕܘ ܩܝܕܐ، ܟܕ ܡܥܘܢܝ ܒܫܟܠ ܡܕܐ ܐܣܘ̈ܬܐ ܕܘ ܥܡܐ ܕܢ. ܘܟܝܬܥܡܝܢܐ ܚܕ ܥܠܝܡܐ ܡܒܘ ܕܘܩܐ ܕܝ ܥܝܬܐ ܕܡܪܝ ܝܥܩܘܒ، ܟܘܒܥܢܐ ܗܬܐ ܡܕܥܐ ܕܪܘܚܘܟ ܘܡܢ ܟܕܣܝܡܝܬܘ ܬܡܐ ܠܓܢܕܐ ܣܘ̈ܬܐ. ܫܠܡܐ ܥܠܘܟ ܡܠܦܢ، ܬܘܕܝ ܣܓܝ، ܐܫܡܝ ܐܚܘ ܚܢܐ، ܚܕ ܡܩܢܛܪܢܐ ܕܒܘ ܕܘܩܐ ܕܝ ܥܝܬܐ ܕܡܪܝ ܝܥܩܘܒ ܣܘܕܪܬܠܝܐ، ܗܘܝܠܢ ܟܡܐ ܫܢ̈ܐ ܟܦܠܚܝܢܐ ܒܥܝܬܐ، ܚܙܝܠܢ ܐܘ ܡܕܐ ܕܟܠܗ ܟܘܐ، ܡܘ ܒܝܪܘܣ ܟܘܪܘܢܐ ܘܟܡܬܒܥܝܢܐ أخبار دائماً ܘܫܡܥܝܢܐ ܓܠܒܐ إنه ܟܝܬܪܝܣ ܟܪܒܐ ܥܠ ܣܘ̈ܬܐ ܪܒܐ ܒܥܡܪܐ ܘܐܠܝ ܟܝܬܥܡܝܐ ܟܐܒ̈ܐ ܟܕܘ cancer، diabetes، ܐܘ ܟܐܒ̈ܐ ܝܥܢܝ ܒܠܘܢ ܓܘܪ. ܢܘܢܟܘܟ ܕܘܡܪ. ܡܦܬܟܪܠܢ ܗܪܟܐ ܒܘ ܕܘܩܐ، ܝܥܢܝ ܡܘ ܝܘܡܐ ܕܡܫܪܠܗ، دائماً ܟܡܥܕܪܝ ܗܘܘ ܢܘܫ̈ܐ ܡܢ ܒܘ ܡܕܐ ܕܩܕܪܝ ܐܥܠܗ. ܢܚܢܐ ܣܬܠܝܒܢ ܣܝܡܝܢܐ ܓܠܒܐ ܘܚܘܟܒܪ ܦܪܣܘܢܠ ܟܠܢ ܟܣܝܡܝ ܓܠܒܐ، ܝܥܢܝ ܬܘܕܝ ܠܝܐ ܠܟ ܡܩܨܪܝ. ܡܦܬܟܪܠܢ ܣܬܐ ܢܚܢܐ ܣܝܡܝܢܐ ܡܕܐ ولو ܢܥܝܡܐ. ܝܬܒܝܢܐ ܥܡ ܚܕܘܕܐ ܡܢ ܝܘܡܐ ܕܢܐ ܠܟܝܒܢ ܣܝܡܝܢܐ ܠܗ ܢܘܩܣܬܪ ܡܕܐ ܡܥܘܢܝܢܐ ܐܪܒܝ ܕܢ ܒܐܢܗ ܣܝܡܝܢܐ ܗܢܕܠܐ ܫܩܠܝܢܐ ܐܫܡܐ ܕܡܟܠܘܢܐ، ܕܡܕܢܐ، ܐܝܙܐ ܟܠܙܡܐ ܕܪܡܢܐ ܡܘ apotek، ܡܘܨܠܝܢܐ ܐܘ ܡܕܢܐ ܠܘ ܒܝܬܐ ܘܕܠܐ ܠܘܙܡ ܗܢܐ ܕܢܦܩܝ ܡܒܘܬܐ ܘܬܘܝ ܥܠܝܐ risk ܕܡܝܕܝ ܘܟܐܒܐ ܗܢܐ. ܐܚܘ ܡܫܢܘܟ ܐܘܟܐ، ܐܘ ܥܕܘ ܒܫܒܢ ܝܐ ܚܪܘܝܐ ܐܙܘܟܘ ܠܝ ܥܝܬܐ، ܐܘ ܡܢܝܢܐ ܕܟܬܘܐ ܒܝ ܥܝܬܐ، ܝܥܢܝ ܚܕ ܟܘܚܘܙܐ ܓܠܒܐ ܢܩܨ ܒܚܕܢܐ ܩܐ ܐܘ ܥܡܐ ܠܟܘܬܐ؟ ܓܠܒܐ، ܓܠܒܐ. ܟܬܝܘܐ ܝܘܡܘܬܐ ܒܝ ܥܝܬܐ ܟܚܙܝܢܐ ܗܘܐ 1000، 2000، 3000 ܢܘܫ̈ܐ، ܒܫܒܐ ܚܪܘܝܐ ܟܬܘܐ ܢܘܩܣܬܪ ܡܢ 300 ܒܠܟܝ. ܘܫܒܬܐ ܥܠ ܫܒܬܐ ܟܢܩܨܝ ܗܘܘ ܙܬܪ. ܐܘ ܥܕܘ ܗܬܘ، ܝܥܢܝ، ܐܝ ܣܢܝܩܘܬܬܐ ܐܘ ܛܠܒܢܐ ܡܝܟܐ ܐܬܝ، ܗܘܝ ܟܝܬܘ ܢܘܫ̈ܐ ܓܠܒܐ ܕܛܠܒܝ ܐܝ ܡܥܕܪܢܘܬܬܐ، ܗܘܝ طلب ܡܢܟܘ ܡܝܟܐ ܢܦܩ ܐܘ ܪܢܝܐ؟ ܒܫܪܠܐ ܐܘ ܪܢܝܐ ܢܘܫ̈ܐ ܠܐ ܛܠܒܠܗ ܡܢܝܢܐ، ܝܬܝܒܐ ܝܘܢ ܥܡ ܚܕܘܕܐ ܟܡܫܓܠܝܢܐ ܥܠܝܡ̈ܐ ܘܥܠܝܡܘܬܐ، ܐܩܢܛܪܢܐ ܕܒܘ ܕܘܩܐ ܝܥܢܝ ܐܒܥܝܢܐ ܣܝܡܝܢܐ ܡܕܐ ܢܚܢܐ ܣܬܐ ܐܦܠܚܢܐ ܕܢ ܟܠܢ ܥܕܘ، ܕܠܘܐ كمان risk ܥܠ ܢܥܝܡ̈ܐ ܕܝ ܥܝܬܐ ܕܢ ܘܐܥܠܝܢܐ ܣܬܐ. ܒܩܐ ܡܦܬܟܪܠܢ ܣܝܡܝܢܐ ܡܕܐ، ܓܠܒܐ ܐܘ ܟܕܥܝܢܐ ܐܣܘ̈ܬܐ ܕܢ ܟܠܗ ܒܠܟܝ ܠܐ ܟܛܠܒܝ ܐܘ ܡܕܢܐ. ܡܚܝܣܝ ܐܫܡܐ ܝܩܘܪܐ ܝܘ ܒܠܟܝ ܚܫܒܝ إنه ܠܝܬ ܢܘܫ̈ܐ ممكن ܡܥܕܪ ܒܘ ܡܕܢܐ ܟܝܕ ܓܠܒܐ ܒܠܟܝ ܠܬܐ ܢܥܝܡ̈ܐ، ܠܬܠܢ ܩܪܝܒܢܐ، ܢܥܝܡ̈ܐ ܕܢ ܪܚܘܩܐ، ܝܥܢܝ ܠܐ ܟܕܥܝܢܐ ظروف ܕܢ ܢܘܫ̈ܐ ܐܝ ܕܪܒܢܐ. ܢܚܢܐ ܡܪܠܢ ܚܕܐ ܚܘܢܘܢܝܐ ܢܥܝܡ̈ܐ، ܚܕܐ ܢܥܝܡܬܐ ܝܢܐ، طبعاً ܠܐ ܟܪܚܡܝ، ܠܝܬ ܡܕܐ ܒܘ إجبار، ܝܥܢܝ ܠܐ ܛܠܒܠܢ ܢܚܢܐ ܐܘ ܡܕܢܐ ܡܒܘ ܕܘܩܐ ܕܢ ܟܠܗ. ܢܚܢܐ ܡܪܠܢ ܠܟܠ ܐܠܝ ܥܡܪܝܐ ܠܐ ܠܥܠܡܐ 18، ܟܝܒܢ ܡܝܕܝ، ܝܥܢܝ ܚܕ ܗܘܟܐ قرار ܪܘܚܝܐ، ܝܠܝ ܟܪܚܡ ܡܥܕܪ، ܬܘܕܝ ܣܓܝ، ܝܠܝ ܠܐ ܩܕܪ، أكيد ܟܠ إنسان ܟܬܠܗ، ܝܥܢܝ ܥܡ ܕܘܢܝ ܕܗ. ܒܩܐ ܐܠܝ ܟܬܘܢ ܓܠܒܐ ܝܘܢ، ܓܠܒܐ ܐܠܝ ܡܪܐ ܢܚܢܐ ܟܒܥܝܢܐ ܡܥܕܪܝܢܐ ܘܒܠܫܠܢ ܥܕܘ ܕܡܝܢܐ ܒܝܢ ܕܢܘ، ܥܕܘ ܥܠ ܕܪܒܐ ܕܐܣܝܪܝܐ TV ܣܬܐ، ܐܝܙܐ إن شاء الله ܓܠܒܐ ܫܡܥܝ ܒܘ ܡܕܢܐ، ܘܐܝܙܐ ܟܕܥܝ ܢܘܫ̈ܐ ܟܙܡܪܝ ܥܕܪܢܘܬܬܐ ܡܫܓܠܝ ܥܡܝܢܐ. ܐܘܟܝ. ܐܝܢܐ ܩܝܘ ܐܘ ܥܕܘ ܡܫܡܥܘܬܐ ܒܘ، ܝܥܢܝ ܐܘ ܚܕ ܟܬܠܗ ܣܢܝܩܘܬܐ ܗܘܟܐ، ܐܒܘ ܕܘܩܐ ܕܡܪܝ ܝܥܩܘܒ، ܟܢܐ ܚܕܝܪܐ ܕܡܥܘܢܝ. ܐܘ ܥܕܘ ܐܘ ܡܕܢܐ ܟܠܗ ܟܘܡܝܣܡ ܥܠ ܟܝܬܘ ܙܘܚܬܐ ܕܘ ܒܝܪܘܣ، ܐܚܘ. ܗܬܘ ܟܬܟܘ ܪܘܬܝܢܐ، ܝܥܢܝ ܟܡܝܕܝܬܘ ܕܘܒܪܐ، ܕܡܝܢܐ، تمام ܐܝܢܐ ܩܕ ܠܘܬܢ ܬܡܐ، ܒܠܟܝ ܬܘܐ ܢܘܫ̈ܐ ܟܐܒ̈ܐ ܟܕ ܚܘܠܨܝ، ܟܡܣܬܪܝ ܪܘܚܝܗܝ ܡܘ ܒܝܪܘܣ، ܒܣ ܟܝܬܘ risk، ܗܬܘ ܐܝܢܐ ܩܕ ܙܘܟܘ ܫܩܠܝܬܘ ܐܠܐ ܡܕܢ̈ܐ، ܒܡܕܢܢ̈ܐ ܟܝܠܘܩܝܬܘ ܒܕܘܟܬܐ ܕܘܬܐ ܐܘ ܒܝܪܘܣ ܥܡܝܟܘ، ܟܬܟܘ ܪܘܬܝܢܐ ܠܓܢ ܬܘܝܬܘ ܡܪܐ ܠܘ ܡܕܢܐ؟ ܡܦܬܟܪܠܢ ܒܘ ܡܕܢܐ، ܩܪܝܠܢ ܓܠܒܐ ܙܬܪ ܥܠ ܐܠܒܚܘܬܐ ܚܘܡ ܟܠܙܡ ܚܣܘܝܡ. ܡܛܝܒ ܠܢ ܗܢܣ ܟܪܟ ܦܘ ܦܕܐ ܥܐܕܘܬܐ، ܡܘܢ ܣܟܝܕ، ܐܟ ܟܡܡܐ ܕܕܘܦܝܡܘ، ܘܟܝܣܐ ܢܕܝܦܐ، ܣܟܝܪ̈ܐ ܝܢܐ ܟܠܝܗܝ، ܘܝܥܢܝ أشخاص ܠܝ ܡܪܗ ܢܚܢܐ ܚܕܝܪ̈ܐ ܝܢܐ ܕܡܥܕܪܝܢܐ، ܝܬܒܝܢܐ ܥܡ ܚܕܘܕܐ ܥܡ ܣܟܝܕܘܬܐ ܘܓܓܠܝܢܐ ܥܐܕܐ ܠܘܡܟܢ ܣܝܡܝܢܐ ܘܡܝܕܢܘ. ܠܬܝ ܓܠܒܐ ܥܣܩܘ ܐܝܢܐ ܩܕ ܕܙܢ ܣܝܡܝܢܐ ܗܢܕܠܐ، ܠܒܫܝܢܐ ܗܢܣܟܪ ܡܘܢ ܣܟܝܕ. ܐܗܐ ܡܕܐ ܚܠܡܘ ܝܕ ܐܘ ܚܘܦܝܢܟܘܪܝ ܐܠܝ ܒܥܝ ܩܕ ܡܟܐ ܡܝܕܝܢܐ ܚܡܐ ܟܝܣܢܝ، ܡܚܬܝܢܐ ܐܡܐ ܕܘܢܐ ܒܘܐ ܕܝܪܬ. ܒܬܪ ܡܚܫܒܝܢܐ ܥܠ ܟܣܐ، ܘܝܥܢܝ ܟܠ ܕܟܬܘ ܡܩܡ ܚܥܒܪ ܠܝܪܕܐ ܬܘ ܡܩܡ ܒܕܠ ܡܕܐ ܟܝ ܚܡ ܒܕܠ ܗܢܣܟܪ ܘܡܘܢ ܣܟܝܕ، ܘܟܝ ܕܚܡ ܣܦܪܝܬܣܬܐ. ܐܝܢܐ ܩܕ ܡܛܝܢܐ ܠܓܘ ܒܝܬܘ ܠܓܕ ܡܥܕܪܝܢܐ ܠܢ، ܠܟܐ ܒܥܝܢܐ ܬܘ direct ܩܕ ܟܡܟܦܐ إنه ܡܦܬܚ ܐܘ ܬܪܥܘ، ܢܚܢܐ ܟܡܚܬܝܢܐ ܐܡܐ ܕܘܢܐ ܩܘܡ ܕܘ ܬܪܥܘ ܡܠܘܓܠ، ܘܟܡܠܚܝܢܐ. ܝܥܢܝ ܓܬܘܐ minimum ܐܢܐ ܣܘܪ̈ܐ ܘ contact ܥܡ ܣܒ̈ܐ، ܘܟܠ ܡܕܐ ܕܒܠܫܝܬܘ ܒܣ ܬܘܐ ܠܦܩܬ ܒܐܝܕܘܬܟܘ، ܘܝܥܢܝ ܡܦܬܟܪܟܘ ܒܪܘܬܝܢܐ. Okay. ܐܘ ܚܕܘܒܥ ܡܥܕܪܢܘܬܘ، ܐܚܘ، ܥܡܢ ܟܠܘܙܡ ܡܫܓܠ، ܥܡܢܐ ܡܨܪ ܣܘܪ̈ܐ ܒܣܘܕܪܬܠܝܐ ܘܚܕܘܪ ܕܣܘܕܪܬܠܝܐ؟ ܟܝܒܢ ܠܝ ܕܥܝ ܢܘܫܘ ܟܠܙܡ ܠܗ ܐܘ ܡܝܕܢܘ، ܒܠܟܐ ܒܫܛܪܝܘ ܥܠܝ ܫܡܘ ܢܥܝܡܐ ܒܘ ܥܡܪܘ إنه ܟܝܒܢ ܣܡܝ contact us ܥܠ ܐܘ Facebook ܣܝܕܐ ܕܝܕܢ، ܡܘܪ ܝܥܩܘܒ Scout Corps. ܘܟܝܒܢ ܐܣܬܐ ܟܝܬ، إذا ܟܝܒܟܘ ܡܚܬܝܬܘ رقم ܕܘ ܐܪܬܦܘܪܢܕܐ ܕܝܕܢ، ܐܘ ܪܫܐ ܕܒܘܕܘ ܩܝܕܢ، ܥܕܢܢ ܫܡܥܘܢ. ܟܝܒܢ ܡܫܓܘܠܝ ܥܡ ܐܣܬܐ ܘܝܥܢܝ ܡܫܓܘܠܝܢܐ ܥܡ ܚܕܘܕܐ ܚܙܝܢܐ ܥܐܕܐ ܠܒܘܟ ܡܛܝܢܐ. Okay، ܝܥܢܝ ܡܨܪܝ ܣܘܪ̈ܐ ܥܡ ܒܘܕܘܩܐ ܕܡܘܪ ܝܥܩܘܒ ܝܣܬܐ، ܐܘ ܪܫܐ ܕܒܘܕܘܩܐ ܥܕܢܢ ܫܡܥܘܢ. ܐܚܢܐ ܐܘܥܕܘܓ ܡܚܘܝܢܐ ܐܬܠܦܘܢܐ ܗܪܟܐ، ܟܦܐ ܐܘ ܚܕܘܒܥ ܡܨܪ ܣܘܪ̈ܐ ܥܡܟܘ. ܘܕܠܐ ܩܕܪܝ ܐܣܬܐ ܡܘܛܢ ܐܠܝܢܐ، ܟܡܟܦܐ ܕܡܝ ܠܐܝܐ ܢܘܫܐ ܡܘܡܘܬ ܒܘ ܕܝܥܝܬܘ ܕܡܘܪ ܝܥܩܘܒ، ܗܢܐ ܓܕ ܡܘܛܢ ܐܠܝܢܐ ܐܣܬܐ، ܐܘ ܠܘܩܫܘ، ܟܠܗ ܟܬܐ ܚܒܪܘ ܘܟܝܒܢ ܡܫܓܘܠܝ ܥܡܝܢܐ ܒܘ ܡܝܕܢܘ ܐܣܬܐ. ܝܐ. Okay، ܐܚܘ، ܬܘܕܝ ܓܠܒܐ ܠܝ ܡܥܕܪܢܘܬܬܟܘ ܕܟܡܩܕܡܝܬ ܠܗ ܠܘ ܥܡܝܕܢ. ܡܕܐ ܚܪܘܝܐ ܟܒܥܬ ܕܡܬ ܡܩܡ ܚܬܡܝܢܐ ܐܝ ܡܘܕܘܥܢܘܬܬܐ ܕܢܦܩܘ ܠܘ ܥܡܘ؟ ܬܘܕܝ ܣܓܝ ܠܐܣܝܪܝܐ TV، ܡܥܕܪܝܬܘ ܠܢ ܕܦܪܣܝܢܐ ܐܘ ܡܝܕܢܘ ܘܡܥܕܪܝܢܐ ܐܢ ܢܘܫ̈ܐ، ܘܒܣ، ܬܘܕܝ ܣܓܝ. ܬܘܕܝ ܐܠܘܟ ܐܣܬܐ. ܦܪ̈ܓܢܐ ܡܝܩܪ̈ܐ، ܗܬܐ ܗܘܐ ܐܝ ܡܘܕܘܥܢܘܬܘ ܬܚܪܙܬܘ ܟܪܝܬܘ ܚܕܘܪܐ ܕܘ ܒܝܪܘܣ ܕܝ ܟܘܪܘܢܐ، ܕܐ تأثير ܕܟܘܛܘܪܐ، ܐܡܐ ܕܘܢܐ ܕܟܘܐ ܐܣܬܐ ܐܝ ܡܥܕܪܢܘܬܘ ܒܝܢ ܕܘ ܥܡܘ، ܐܘܟܐ ܟܕ ܐܘܥܕܘܓ ܟܘܚܘܙܝܢܐ ܒܘܕܘܩܐ ܡܕܐ ܡܫܬܐܠܢܘܬܘ ܥܠ ܪܘܚܝܐ، ܟܘܡܬܝܩܢܘ ܒܬܪ ܡܕ ܪܘܚܩܝܢܐ ܡܐ ܡܣܝܠܢܝ ܟܘܚܘܙܝܢܐ ܐܝ ܕܪܒܘ ܚܠܝܩ ܡܪܕܘܬܘ ܕܝ ܡܥܕܪܢܘܬܘ ܘܟܢܫܘ ܒܓܘܕ ܚܕܘܕܐ، ܟܘܬܐ ܠܢ ܛܝܒܐ ܓܠܒܐ interessant ܡܐ ܐܝܛܠܝܐ ܐܘ ܥܡܘ ܐܝ ܕܪܒܘ ܣܡ ܠܗ ܡܘܒܝܠܝܣܝܪܐ ܕܡܥܘܢ ܚܕܘܕܐ، ܘܒܐܝ ܕܪܒܘ ܒܐܝܛܠܝܐ ܟܡܥܘܢܝ ܐܘ ܥܡܘ ܚܕܘܕܐ، ܐܒܘܕܘܩܐ ܕܢ ܐܣܬܐ ܗܪܟܐ ܒܝܥܝܬܘ ܕܡܘܪ ܝܥܩܘܒ ܡܕܐ مسؤولية ܥܠ ܪܘܚܝܐ ܕܡܥܘܢܝ. ܡܨܝܪܘ ܣܘܪ̈ܐ ܒܬܠܦܘܢܢܝ ܕܘܥܕܘ ܕܟܘܚܘܙܝܬܘ ܗܪܟܐ، ܟܡܚܬܝܢܢܐ، ܕܘܩܘ ܬܠܦܘܢ ܝܐ ܠܘ ܡܘܬܒܘ ܕܝܥܝܬܘ ܝܐ ܠܥܕܢܢ ܫܡܥܘܢ ܗܪܟܐ ܟܘܚܘܙܝܬܘ ܐܝ ܢܘܡܪ̈ܝܕܐ، ܘܛܠܒܘ ܐܝ ܡܥܕܪܢܘܬܘ ܐܟܐ ܟܕܟܘ ܢܘܫ̈ܐ ܕܟܘܕܥܝܬܘ ܟܘܠܘܙܡܐ ܐܝ ܣܢܝܩܘܬܬܐ. ܓܕ ܥܘܪܝܢܢ ܟܘ ܒܬܚܪܣܝܘܬܐ غير ܡܘܕܘܥܢܘܬܘ ܚܕܘܪܐ ܕܘ ܒܝܪܘܣܢܘ ܟܘܪܘܢܐ ܗܘܐ ܡܒܝܢ ܕܘ ܥܡܝܕܢ ܗܘܐ ܠܪܘܠ ܡܒܝܢ ܕܘ ܥܡܝܕܢ، ܒܣ ܐܘܠܢܐ ܩܚܪܬܘ ܟܡܝܢܢ ܟܘ ܬܘܕܝ ܕܡܦܪܫܟܘ، ܦܝܫܝܬܘ ܒܫܠܘܡܐ.